ସୁକୁଟା ତିନି ଥର ହେଲା ଦଶମ ପରୀକ୍ଷାରେ ଫେଲ ହଉଛୁ ଏଥର କେମିତି କହିପାରୁଛୁ ଯେ ଟପର ହେବୁ? ଆଗରୁ ମୋତେ ତିନି ତିନି ଥର ପୁଅ ସାର୍ ପଢଉଥିଲେ ଆଉ ଏବେ ଝିଅ ଦିଦି ପରା ପଢଉଛନ୍ତି। ତୋ ମେଡିସିନ କଣ ଏଇଟା? ମୋତେ ଆଗରୁ କହିଲୁଣି ତତେ ଚିଠି ଟ୍ୟୁସନ କରିଥାନ୍ତେ। ସତରେ କି ମୋର ଭୁଲ ହେଇଗଲା। ଆଇ ଡୋଣ୍ଟ ଟାଇମ୍ ମୁଁ ଯାଉଛି। କଣ କଲୁ ରେ ସୁକୁଟା? ତୁ ଇଂରାଜୀ ଜାଣିଗଲୁଣି? हाँ हमारा दादा परदादा इंग्राजी कहते थे। हाँ से दୋकानी बाबुला झियो शिवानी 6टा अंडा दबो 4टा तू खाइबू 2टा मु खाइबी आमलेट करिकी। बालो ओ बा उणी कोण ହେଲା ବେ? हेले पैसा तू बापको भाबनी मौसा जा बाकी खातर हौ ए